ຫຼາຍໆຄົນທີ່ປ່ວຍໃກ້ຊິຕາຍແລ້ວ ຈັ່ງແລ່ນເຂົ້າມາຢາກໃຫ້ຊ່ວຍເຫຼືອແບບນັ້ນແບບນີ້ ເຮັດຈັ່ງໃດຊິປະຕິບັດກັບຄົນໃກ້ຕາຍ ເຮັດຈັ່ງໃດ? ແຕ່ວ່າຕອນມັນທີ່ບໍ່ທັນໄດ້ປ່ວຍນັ້ນນະ ບໍ່ໄດ້ຄິດຊິສະແຫວງຫາທີ່ເພິ່ງຂອງເຈົ້າຂອງເອງເດ້. ແລະທີ່ເຫັນມານີ້ ມີວິທີອື່ນບໍ່ຄັບ? ໃຫ້ຫຼວງພໍ່ນີ້ເປົ່າພຽງເຊົາເລີຍ. ນີ້ເດ້ ມັນເຫັນຄວາມສຳຄັນແກ່ຄວາມເຫັນແກ່ຕົວແຄ່ນີ້ໜຶ່ງເດ້ຄົນ. ທີ່ເຮົາປະສົບມານີ້ ຢາກມີຊຸມື້ວ່າພໍ່ປ່ວຍ ແມ່ປ່ວຍ ເມຍປ່ວຍ ລູກປ່ວຍ ຜູ້ນັ້ນຜູ້ນີ້ປ່ວຍ ເຂົາເຄີຍຊິນກັບການວ່າແລ່ນມາເອົານ້ຳມົນ ຫຼື ຝ້າຍຜູກແຂນຈັ່ງຊີ້ນະ ແລ້ວເອົາໄປຜູກແລ້ວເຊົາໂລດ ປຶ້ງໄປທຳງານຕໍ່ຈັ່ງຊີ້ນະ ໄປສູ້ກັບກິເລດຕໍ່ຈັ່ງຊີ້ນະ. ແລະສ່ວນມາກຈະບໍ່ໃຫ້ຄວາມສຳຄັນໃນຕົວເອງ ໃຜກໍຊ່າງ ແຕ່ຟັງໆເບິ່ງ ເຫັນມາ ມາຕອນທີ່ຄົນນັ້ນມັນປ່ວຍແລ້ວ ຈົນວ່າບໍ່ມີທາງຊິຊ່ອຍເຫຼືອກັນແລ້ວ ເບິດໂຮງບານທີ່ຊິໄປແລ້ວຈັ່ງຊີ້ແໝ ຈັ່ງມາແໝ. ມາກໍມາແບບໃຈຮ້ອນໃຈຮົນ ມາແບບຢາກໄດ້. ເຮົາຊິຝຶກໃຫ້ເຮັດຈັ່ງໃດ ມັນຈະໄປຝຶກໄດ້? ໃຈມັນຢາກ ເຫັນບໍ່ນີ້? ໃຈມັນຢາກ ມັນຮ້ອນຮົນຢູ່. ແນະແນວໃດ ມັນກໍຖືຖ້າເອົາແຕ່ຍອດມັນນັ້ນນະ. ແນະໃຫ້ເຮັດຈັ່ງຊີ້ຈັ່ງຊີ້ ຜົມໄມ່ໄດ້ ຜົມໄມ່ສະຫງົບ. ກໍມຶງຊິສະຫງົບໄດ້ຈັ່ງໃດ? ມັນຄົນຊິຕາຍປະກັນບໍ່ແຮງດອກ ຈັ່ງແລ່ນມາເອົາແນວນີ້. ມັນຕ້ອງສ້າງໄວ້ໃຫ້ຕົວເອງກ່ອນຊິເປັນຫຍັງພຸ້ນ. ເປັນຫຼືບໍ່ເປັນອີ່ຫຍັງກໍຊ່າງ ໃຫ້ຄວາມສຳຄັນຕົວນີ້ແດ່. ຄົນເຮົາມັນເຈັບ ມັນປວດ ມັນປ່ວຍນັ້ນນະ ຮຽກວ່າຄົນເປັນເບິດບຸນກໍໄດ້ເດ້. ບໍ່ມີຄວາມສະຫງົບ ບໍ່ມີບຸນໄຖ່ຖອນໃຫ້ແກ່ໝູ່ເຈົ້າກຳນາຍເວນ ບໍ່ມີບຸນໄຖ່ຖອນໃຫ້ແກ່ສັດທັງຫຼາຍທີ່ກິນເຂົ້າໄປແດ່. ມັນມີຢູ່ເດ້ ໂຕຈິດໂຕອາຄາດ ມັນກໍມີຢູ່ເດີ. ມັນບໍ່ມີໂຕໃຊ້ໜີ້ນະ ຄືຄົນເປັນໜີ້ນັ້ນແຫຼະ ມັນບໍ່ມີໂຕໃຊ້ໜີ້ກໍວ່າໄດ້ ໜີ້ກຳນັ້ນແຫຼະ ໜີ້ອະກຸສົນລະກຳນັ້ນແຫຼະ. ເມື່ອຄົນມັນມີບຸນ ຄືມີຄວາມສະຫງົບເຢັນຢູ່ຕະຫຼອດ ບໍ່ວ່າຊິເປັນບຸນອັນເກີດຈາກການໃຫ້ທານ ບຸນອັນເກີດຈາກການສວດມົນ ອັນເກີດຈາກການພາວະນາເພື່ອໃຫ້ເຖິງຄວາມສະຫງົບໄດ້ຈັ່ງຊີ້. ນັ້ນ ອັນນີ້ແຫຼະຊິຄອຍປົກປັກຮັກສາເຮົາເອງ ກໍໂຕເຮົາເອງນີ້ແຫຼະ ບໍ່ແມ່ນຜູ້ອື່ນເດ້. ອັນນີ້ປ່ວຍໃກ້ຊິຕາຍແລ້ວ ຈັ່ງຊິຫາແນວໄປຊ່ອຍນັ້ນ ຜູ້ປ່ວຍກໍຍັງບໍ່ຮູ້ເລື່ອງ ຜູ້ຊິຫາແນວໄປຊ່ອຍນັ້ນນະ ກໍມາແບບຮ້ອນໆ ມາແບບຢາກໄດ້ ຢາກໄດ້ ຢາກໄດ້ຍອດມັນໂລດ. ເຮົາບອກວ່າໃຫ້ຝຶກສາກ່ອນ ເຮັດແບບນີ້ແບບນີ້ ເຮົາບອກແນະເບິດທຸກວິທີເດ້ ແຕ່ວ່າດ້ວຍຄວາມເຫັນແກ່ຕົວຂອງຄົນ ນັ້ນແຫຼະ ຄືມີວິທີອື່ນໄໝ? ແບບມີນ້ຳມົນໄໝ? ມີຝ້າຍຜູກແຂນໄໝ? ຊັ້ນ ບໍ່ມີວ່າຢູ່ນີ້ ມີແຕ່ໄປຊ່ອຍຕົວເອງ. ມາແບບຮ້ອນໆ ມັນຈັ່ງໃດຊິໄປຝຶກໄດ້? ຖ້າໄມ່ຈຳເປັນ ຜົມໄມ່ມານະ ວ່າຊັ້ນ. ບໍ່ຈຳເປັນ ໃຜກໍບໍ່ຢາກຕາຍດອກ. ບໍ່ມີຜູ້ໃດຈຳເປັນຢາກຕາຍດອກ. ນັ້ນແຫຼະ ພວກເຮົາເພິ່ງສັງວອນລະວັງໄວ້ດີໆແດ່ ຄວາມຕາຍນີ້ບໍ່ໄດ້ເລືອກ ແຕ່ທຸກຄົນກໍຕ້ອງເກີດມາປ່ວຍຢູ່ແລ້ວ ແລ້ວກໍເກີດມາຕາຍຢູ່ແລ້ວ. ນີ້ແໝ ໝ່ອງນີ້ມີທຸກຄົນແໝ. ມັນຫາວິທີໃດຊິບໍ່ເຮັດໃຫ້ມັນເຈັບກ່ອນຕາຍຊື່ໆເດ້. ເນຍ ນັ້ນແຫຼະ ມາຝຶກເອົາ ຝຶກຊົງຊານເອົາ ຝຶກເຮັດໃຫ້ໃຈຂອງເຮົາມັນສະຫງົບຢູ່ເລື້ອຍໆ ເລື້ອຍໆ. ຄວາມເຈັບຄວາມປວດມັນກໍຖືກລະບາຍຄາຍອອກໂດຍການອຸທິດບຸນມັ້ງ ຫຼືວ່າເຈົ້າກຳນາຍເວນເຂົາໄດ້ສ່ວນແຫ່ງບຸນໂຕນີ້ ໄດ້ສ່ວນແຫ່ງບຸນ ຜົນແຫ່ງທານ ບຸນຢ່າງອື່ນໆມັ້ງ ແລ້ວມັນກໍຄ່ອຍບໍ່ເຈັບບໍ່ປວດໄປ ເຮັດຈັ່ງຊັ້ນ. ກໍບໍ່ໄດ້ວ່າທຸກຄົນດອກທີ່ວ່າບໍ່ເຈັບບໍ່ປວດ ແຕ່ວ່າສ່ວນມາກມັນບໍ່ຄ່ອຍເປັນ ມັນລະງັບຕົວເອງໄດ້. ທຸກຄົນຈະຕ້ອງມີວັນນີ້ ວັນຕາຍ ຮູ້ຈັກບໍ່? ຕ້ອງມີວັນປ່ວຍ ແລະ ມີວັນຕາຍ ແນ່ນອນຢູ່ແລ້ວ ລ້ານເປີເຊັນຢູ່ແລ້ວ. ກໍຊ້ຳບໍ່ທັນໄດ້ເປັນອີ່ຫຍັງນີ້ ຄືບໍ່ມາເຮັດເອົາຕອນທີ່ມັນບໍ່ທັນເປັນນີ້. ເຮັດເປັນແລ້ວກໍເຮັດມັ້ງ ບໍ່ເຮັດມັ້ງກໍຊ່າງມັນເຖາະ ອັນນັ້ນ. ເວລາເຖິງເວລາຄັບຂັນມາຈິງໆ ມັນຍັງຊິແລ່ນເຂົ້າໄປຫາໝ່ອງທີ່ຕົວເອງທຳທີ່ເພິ່ງໃຫ້ຕົວເອງໄດ້ດອກ. ມາແບບຮ້ອນໆ ມາແບບຢາກໄດ້ດຽວນີ້ດຽວນີ້ເຂົາ ຢາກເອົາກ້ອນຄູລູໄປໂລດຫັ້ນນະ. ຖ້າເປັນຢາກໍຄືຢາກເອົາຢາຊາໄປໂລດ ໄປສີດເອົາໂລດຈັ່ງຊີ້ນະ. ນັ້ນແຫຼະ ພະຍາຍາມເວົ້ານຳ ທຳຄວາມເຂົ້າໃຈໃຫ້ນັ້ນ ແຕ່ວ່າຄວາມໝາຍຂອງເຂົານີ້ ກູຊິເອົາຍອດມັນປຶກຢ່າງດຽວ ຟ້າວໜີໂລດ. ຈັ່ງຊັ້ນເດ້. ແລ້ວຈັ່ງວ່າເຮົາບໍ່ໄດ້ເອົາໃຈໃຜດອກເດີ ເຮັດກໍເຮັດ ບໍ່ເຮັດກໍຊ່າງເດ້ ບໍ່ແມ່ນກູໂລດເດ້. ບໍ່ໄດ້ງຶດເດີ ເຈັບປວດເຈົ້າຂອງເຈັບປວດເອງ. ທຸກຄົນຕ້ອງມີວັນເຈັບປວດ ທຸກຄົນຕ້ອງມີວັນຕາຍ ແມ່ນບໍ່ລະ? ຕ້ອງທຳໃຈຮອງຮັບໄວ້ ໂດຍບໍ່ຕ້ອງຮອງຮັບ ຈັກບໍ່ລະ? ເຮັດຈັ່ງໃດມັນກໍຕາຍປະກັນຢູ່ແລ້ວ ເບິດນີ້ແຫຼະ. ເຈົ້າຊິຮັກປານໃດກໍຊ່າງ ລູກເຈົ້າ ຜົວເຈົ້າ ເມຍເຈົ້າ ຫຼານເຫຼນເຈົ້າ ຕາຍຄືເກົ່າ. ນີ້ແໝ ຂ້ອຍຄືບໍ່ງຶດແທ້ ພາສາຕາຍເນາະ. ແຕ່ໃນຢ້ານຜູ້ນັ້ນຕາຍ ຢ້ານຜູ້ນີ້ຕາຍ ແລ່ນມາເພື່ອຊິໃຫ້ຫາແນວມາປ້ອງກັນຕາຍນີ້ແໝ. ມັນເປັນໄປບໍ່ໄດ້ ບໍ່ມີແນວປ້ອງກັນດອກ ປ້ອງກັນເຈັບ ປ້ອງກັນປວດນີ້. ເຈົ້າຕ້ອງເຮັດໄວ້ຕອນທີ່ເຈົ້າບໍ່ທັນໄດ້ເຈັບປວດປ່ວຍນີ້ ມາເຮັດເອົາຕອນນີ້ແຫຼະ ມັນບໍ່ໄດ້ເສຍຫາຍດອກ. ບໍ່ຕ້ອງຢ້ານພະພຸດທະເຈົ້າໄດ້ດີ ບໍ່ຕ້ອງຢ້ານຜູ້ເພິ່ນສອນໄດ້ດີດອກ ບໍ່ຕ້ອງຢ້ານສາສະໜາໄດ້ດີດອກ ບໍ່ເສຍປຽບດອກ. ມາເຮັດເພື່ອເຈົ້າຂອງແທ້ໆເນາະ ເຮັດໃຫ້ເຈົ້າຂອງເດ້ ແຫຼະ ວ່າມາຝຶກເອົາ ມັນບໍ່ເສຍປຽບດອກນາ ເພາະວ່າເຈົ້າຂອງເຮັດ ເຈົ້າຂອງກໍເປັນຜູ້ຮູ້ຈັກເອົາເອງ ໄດ້ເອົາເອງ ເປັນເອົາເອງເດ້. ທີ່ຟັງໆມານະ ຟ້າວຫາວິທີ ຢາກເອົາຍອດມັນໄປເລີຍນະ. ມັນບໍ່ມີຜູ້ໃດເຮັດຫຍັງໃຫ້ໃຜໄດ້ ບໍ່ມີຜູ້ໃດຊ່ອຍໃຜໄດ້ດອກ. ຄວາມເຈັບປວດບໍ່ມີໃຜຊ່ອຍໃຜໄດ້ ໃນໂຕນັ້ນ. ຄວາມຕາຍກໍບໍ່ມີໃຜຊ່ອຍໃຜໄດ້ ຕາຍສູ່ຄົນ ເຈັບປວດສູ່ຄົນ. ຕົວເອງກໍມາເຮັດເອົາເອງຕົວະ ແລ້ວໃຜຊິໄປແກ້ກຳເກົ່າຫຍັງໃຫ້ໃຜໄດ້? ໃຜຊິໄປເຮັດຫຍັງໃຜໄດ້? ບອກວ່າທຸກຄົນຕ້ອງມີວັນເຈັບປວດປ່ວຍ ທຸກຄົນຕ້ອງມີວັນຕາຍເດີ. ມັນຄິດເຖິງຢູ່ບໍ່ວັນຕາຍ? ນັ້ນແຫຼະ ຈັ່ງວ່າມາຝຶກ ມາຝຶກເອົາ ດີຕົວະ ຝຶກໃຫ້ຢູ່ແໝເນາະ. ດີຕົວະ ຍັງວ່າຝຶກໃຫ້ ຄອຍເວົ້າໃຫ້ຟັງຈັ່ງຊັ້ນຈັ່ງຊີ້ຢູ່ເລື້ອຍໆຢູ່ຫັ້ນນະ ຈັ່ງຊັ້ນແຫຼະ. ຢ່າໃຫ້ມັນເຖິງຂັ້ນຫາໂຮງບານຢູ່ບໍ່ໄດ້ແລ້ວແໝ. ມາຝຶກເອົາໄວ້ ເພື່ອມາເຮັດໃຫ້ມັນເປັນ ພາສາເຮັດສ່ຳນີ້ໜຶ່ງ ຂອງງ່າຍໆໜຶ່ງ ນັ້ນແຫຼະ. ນີ້ຄືກ່ອນທີ່ຊິເຈັບ ກ່ອນທີ່ຊິປ່ວຍ ກ່ອນທີ່ຊິຕາຍ ພາກັນມາຝຶກຫາທີ່ເພິ່ງຂອງຕົວເອງໄວ້ກ່ອນ. ອັນນີ້ແລ່ນຫາແຕ່ເງິນ ແລ່ນຫາ ບັດລະ ບັດປ່ວຍມາເປັນໃດບັດນີ້ ກໍເອົາເງິນທີ່ຫານະໄປຮັກສາເຈົ້າຂອງ ຈົນວ່າເງິນເບິດ ເງິນເບິດແລ້ວບໍ່ມີທາງໄປເດ້ບັດນີ້ເນາະ ແລ່ນມາຫາພະ ຄິດວ່າພະຊິຊ່ອຍຫຍັງໄດ້ຕິ? ມັນກໍຊິບອກຕາຍຊະເທົ່ານັ້ນແຫຼ້ວ ໃຜຊິງຶດເນາະ. ໃຜຊິໄປຊ່ອຍໃຜໄດ້ ຍັງວ່າຢູ່ ຜູ້ໃດກໍເກີດມາຕາຍແມ່ນເນາະ ກໍເຮັດເອົາເອງຕົວະ ຍັງວ່າເພິ່ນກໍສອນໄວ້ຢູ່ແລ້ວ ອັດຕາຫິ ອັດຕະໂນ ນາໂຖ ຕົນເຈົ້າຂອງເອງ ເພິ່ງເຈົ້າຂອງເອງ ເຮັດໃຫ້ເຈົ້າຂອງເອງເດ້ ຕົວເອງມາເກີດເອງເດີ ບໍ່ແມ່ນຜູ້ໃດມາເຮັດໃຫ້ເກີດເດ້ ນັ້ນແຫຼະ ເພິ່ງຕົວເອງ ເພິ່ງຕົນເອງ ເພິ່ງຄວາມຈິງ ຍອມຮັບຄວາມຈິງ ທຳມະນັ້ນຄືຄວາມຈິງ ຄວາມຈິງເກີດມາເຈັບ ມາປວດ ມາປ່ວຍ ມາຕາຍ ນີ້ຄືຄວາມຈິງ. ເຮັດຈັ່ງໃດມັນຊິບໍ່ເຈັບບໍ່ປວດກ່ອນຕາຍນີ້ ເພິ່ນກໍມີວິທີຝຶກສອນໃຫ້ຢູ່ແລ້ວ ເຈົ້າຂອງເຮັດເອົາເອງເປັນຫຼືບໍ່ເປັນ? ເຮັດບໍ່ເປັນກໍຊິມາໂທດໃຜ? ນັ້ນແຫຼະ ມາຝຶກເອົາ ດີຕົວະ ຍັງສອນໃຫ້ຝຶກໃຫ້ຢູ່ເນາະ. ພວກໝູ່ອັນ ໄອ້ພວກຜູ້ຍິງ ພວກທີ່ເຂົາສອນເຂົາຝຶກໃຫ້ ອົດທົນຢູ່ພໍແຮງຢູ່ເດ້. ຫາຄົນເວົ້າມາຖຽງເອົາໂລດເດ້ເນາະ ຖຽງເອົາຫຼາຍ ຈະໄປສອນໃຫ້ແມ່ງນະ ດຽວກູກໍສູນແລ້ວລະ ຈັ່ງຊັ້ນຈັ່ງຊີ້ ໂອ້ຍເນາະ. ທຸກຄົນທີ່ເດີນທາງເຂົ້າມານັ້ນ ຖ້າຮູ້ແລ້ວບໍ່ຕ້ອງມາ ໜຶ່ງເດີ ຖ້າຮູ້ແລ້ວ ເຂົ້າໃຈຄຳວ່າຮູ້ບໍ່? ຖ້າຮູ້ແລ້ວພວກເຈົ້າຢ່າມາເຖາະ. ແຕ່ພວກເຈົ້າມາຕ້ອງເປັນມາແບບໂງ່ໆແໝ ຖ້າມາສະຫຼາດຂ້ອຍກໍສອນບໍ່ໄດ້ດອກ ເພາະວ່າຂ້ອຍບໍ່ເປັນຄົນໂງ່ເດີ. ສຳລັບພວກມາຈັ່ງນັ້ນຈັ່ງນີ້ ມາຍົກຕົວຢ່າງ ມາອ້າງຜູ້ນັ້ນອ້າງຜູ້ນີ້ ກໍໄປຫາຜູ້ຊິອ້າງມາຕົວະເນາະ. ກໍມາແບບໂງ່ໆ ມາຮຽນໂງ່ໆຕົວະ. ນັ້ນແຫຼະ ຟັງຄວາມເຂົາ ພວກອັນຄູຝຶກທັງຫຼາຍເຫຼົ່ານັ້ນນະ ມັນດີເດ້ ເຂົາກໍຍັງຄອຍອະທິບາຍໃຫ້ເນາະ ຖືວ່າເຂົາໃຈດີຢູ່ເດ້. ມີແຕ່ເຮົາເດ້ໃຈຮ້າຍ ເຮັດນັ້ນເປັນไร ພວກປະສາດ ພວກບ້າເອີຍ ໄປຕາຍຊະໂລດເດ້ເນາະ. ເປັນຊັ້ນເດ້ ເຮົາໃຈຮ້າຍເດ້. ແລ້ວມາຝຶກເອົາ ເຮັດເອົາ ຢ່າລໍໃຫ້ມັນໃກ້ຊິຕາຍຫຼາຍ ທ່ຽວຫາຮັກສາເບິດທົ່ວ. ທີ່ຈິງ ອັນ ບໍ່ທັນໄດ້ວ່າໄປເບິດທົ່ວໂຮງພະຍາບານດອກ ເບິດເງິນ ເບິດເງິນແລ້ວ ຈົນບໍ່ມີໝ່ອງຊິໄປເພິ່ງອີກແລ້ວ ແລ່ນມາຊິໃຫ້ພະເຮັດໃຫ້ ແບບວ່າເປົ່າພຽງ ລຸກກອງຈ້ອງຂຶ້ນໄປຫາກຣີດຢາງຕໍ່ ລຸກກອງຈ້ອງຂຶ້ນໄປຫາຫຼິ້ນໄຮໂລ ຫຼິ້ນໄພ້ຕໍ່ ແບບນີ້ແໝ ຈັ່ງໃຫ້ເພິ່ນເປົ່າພຽງ ປຶ້ງ ໄປຫາຂາຍຂອງຕໍ່ນີ້ ຈັ່ງຊີ້ແໝ. ໂອ້ຍ ໃຜຊິໄປເຮັດໄດ້? ມັນເປັນຈັ່ງຊີ້ອີ່ຫຼີເດ້ເນາະ. ມາປ້ອງກັນຕາຍໃຫ້ຈັ່ງຊີ້ ບໍ່ໄດ້ປ້ອງກັນໃຜໄດ້ເດີ. ແຕ່ຜູ້ນີ້ກໍຊິຕາຍຢູ່. ເຮົາຮັ່ງຢາກຕາຍດ້ວຍຊ້ຳໄປ. ຍາມໃດກູຊິຕາຍ ນີ້ ຍາມໃດ ຍາມໃດຢູ່ຕະຫຼອດ. ນັ້ນແຫຼ້ວ ມາຝຶກເອົາ. ແລ້ວຄົນທີ່ ບາດນີ້ປະຕິບັດ ຮັກສາຄົນປວດຄົນປ່ວຍເດີ ຮັກສາຄົນເຈັບຄົນປ່ວຍ. ບໍ່ມີອີ່ຫຍັງຊິດີເທົ່າກັບການເອົາທຳມະໃຫ້ດອກເດີ. ເອົາທຳມະໃຫ້ ຖ້າເຈົ້າຂອງເວົ້າບໍ່ເປັນ ເຮັດບໍ່ເປັນ ມັນເອົາໃຫ້ບໍ່ເປັນດອກ ສ່ວນມາກຫັ້ນນະ. ແຕ່ວ່າໃຫ້ເປີດທຳມະໃຫ້ເຂົາເຈົ້າຟັງເອົາ ຟັງບໍ່ຟັງກໍຍັດຢຽດເຂົ້າໄປໂລດ. ຢ່າໄປເອົາໃຈຫຼາຍ. ໂອ້ຍ ກູເຈັບໝ່ອງນີ້ ໂອ້ຍ ບີບໃຫ້ກູແດ່ ໂອ້ຍ ນັ້ນ ໂອ້ຍ ອັນນີ້ ເປີດທຳມະຍັດເຂົ້າໄປໃນຫັ້ນໂລດ. ຢ່າໄປເອົາໃຈຫຼາຍ ໃຫ້ເຂົາເພິ່ງເອົາຕົວເອງເປັນນະເວີຍ. ເຮັດຈັ່ງໃດມັນກໍຕາຍຢູ່ແລ້ວແໝ. ແລ້ວບໍ່ຕ້ອງຢ້ານບາບດອກ ຜູ້ເຮັດກັບພໍ່ກັບແມ່ ປູ່ຍ່າກໍດີ. ນັ້ນແຫຼະ ມັນເປັນບຸນຄັກ. ເອົາທຳມະນັ້ນເປີດໃຫ້ເລີຍ ຟັງບໍ່ຟັງກໍຊ່າງ ຕາຍຄືເກົ່າ ຮູ້ຈັກບໍ່ລະ? ໂອ້ ມັນເຮົາໃຈດີຂະໜາດນີ້ເດ້ເນາະ. ບອກວ່າເປີດຍັດຢຽດເຂົ້າໄປໂລດ ບາດມັນຊິຕາຍອີ່ຫຼີ ມັນທັງປຶບເຂົ້າມາດອກ. ຄົນຜູ້ນັ້ນຊິບໍ່ ສົມມຸດວ່າຄົນຜູ້ນັ້ນບໍ່ເຄີຍເຂົ້າວັດເຂົ້າວາກໍຊ່າງເດີ. ຖ້າເຮົາໄດ້ສຶກສາມາແດ່ໃນມິຄະລາສາລະສູດນັ້ນນະ ສາລະເລວຄືຫຍັງນີ້ຜູ້ນັ້ນ ບາດຟັງທຳມະພຸດທະເຈົ້າເສືອກບັນລຸອະລະຫັນກໍມີແໝ. ໂອ້ຍເນາະ ຈັ່ງຊັ້ນແຫຼ້ວ ເປັນຕາເຮັດເອົາຫຍັງ ແນວຈັ່ງຊີ້ເຮົາກໍຍົກຂຶ້ນມາໃຫ້ຟັງນັ້ນ. ບໍ່ມີໃຜສຶກສາພໍປານໃດດອກ ພໍສ່ຳນີ້ເນາະ. ຫຼາຍອົງຢູ່ເດ້ ທຳມິກະອຸບາສົກຈັ່ງຊີ້ ຍົກຕົວຢ່າງຂຶ້ນມາເພື່ອຢາກໃຫ້ເຫັນຄຸນຄ່າຂອງເຈົ້າຂອງເອງເດ້ ບໍ່ແມ່ນໄດ້ເຫັນຄຸນຄ່າຂອງຜູ້ສອນຜູ້ບອກເດ້. ຜູ້ສອນຜູ້ບອກເບິດຄຸນຄ່າແລ້ວເດ້ ບໍ່ມີຄຸນບໍ່ມີຄ່າ ເຂົ້າໃຈບໍ່ລະ? ຈັ່ງຊັ້ນ ບໍ່ໄດ້ໄປຫາວ່າຊິລວຍກັບໃຜ ບໍ່ໄດ້ວ່າໃຫ້ຜູ້ໃດມາເຄົາລົບນັບຖືພ້ອມ ບໍ່ມີຄ່າແລ້ວ ຈັກວ່າ ບໍ່ມີປະໂຫຍດ ຈັ່ງຊັ້ນແຫຼະ. ນັ້ນແຫຼະ ຜູ້ໃດຍັງມີປະໂຫຍດຢູ່ກໍມາຫາເອົາປະໂຫຍດຈາກເພິ່ນຕົວະ ເພາະວ່າເພິ່ນບໍ່ມີປະໂຫຍດ ຈັກວ່າລະ. ຍົກມາໃຫ້ຟັງແຕ່ລະອັນແຕ່ລະເລື່ອງ ມິຄະລາສາລະສູດ ສາລະເລວຄືຊິຕາຍນີ້ ຟັງທຳພະພຸດທະເຈົ້າ ຟັງໄປຟັງໄປ ຕາຍພ້ອມກັນກັບໄດ້ອະລະຫັນວ່ານີ້ ເບິ່ງດູຫັ້ນ. ນີ້ແຫຼະ ຍົກມາໃຫ້ພວກເຈົ້າເຫັນປະໂຫຍດໂຕນີ້ ປະໂຫຍດພວກເຈົ້າແຫຼະ. ທຳມິກະອຸບາສົກ ເຂົາເຈົ້ານັ້ນນະ ຄົນສະໄໝຕະກີ້ ບໍ່ແມ່ນວ່າຕາຍຈັ່ງນິມົນພະເດ້ ປ່ວຍພີ້ເດ້ນິມົນພະໄປ. ເລີ່ມປ່ວຍແລ້ວ ກູບໍ່ສະບາຍແລ້ວສູ ນິມົນພະຄຸນເຈົ້າມາສະແດງທຳແດ່ເດ້. ທຳມະຜູ້ໃດທີ່ສະແດງອະລິຍະສັດສີ່ນັ້ນ ທີ່ສະແດງເຂົ້າສູ່ໃນເລື່ອງຂອງອະນິດຈັງ ທຸກຂັງ ອະນັດຕານັ້ນ ເອົາຜູ້ນັ້ນແຫຼະໄປເປີດໃຫ້ຟັງໂລດ. ເວລາມັນນັ້ນຊິຕາຍມາອີ່ຫຼີນັ້ນນະ ມັນຊິເຫັນຄວາມຈິງໃນຊີວິດຈິງ ປະສົບການຈິງ ຊີວິດເຈົ້າຂອງ ທຽບໃສ່ກັບເພິ່ນສະແດງເອງດອກ. ທຳມະພະສົງອົງໃດກໍໄດ້ ທີ່ເພິ່ນສະແດງກ່ຽວກັບອະນິດຈັງ ທຸກຂັງ ອະນັດຕາ ຊິສະແດງໃຫ້ປ່ອຍວາງທັງເບິດ ບໍ່ໃຫ້ຫ່ວງ ບໍ່ໃຫ້ຍຶດນັ້ນແຫຼະ ເອົາອົງໃດກໍໄດ້ ໄດ້ທັງນັ້ນນະ. ນັ້ນແຫຼະ ມີຫຼາຍອົງກະດໍເນາະ. ພະອົງໜຶ່ງຈັ່ງຊີ້ ເພິ່ນເປັນໂລກຕຸ່ມ ໂລກເລີມ ໂລກເປື່ອຍເບິດ ບໍ່ມີຜູ້ໃດຢາກໃກ້ ຂະໜາດພະກັບພະຍັງບໍ່ຢາກໃກ້ ເພາະວ່າມັນເໝັນ ມັນຄາວ ເປັນຕົວຕຸ່ມແຕກ ທີແລກກໍນ້ອຍໆ ທໍ່ເມັດເຂົ້າໂພດສາກ່ອນ ຕໍ່ມາກໍໃຫຍ່ຂຶ້ນທໍ່ຫົວໂປ້ມື ຕໍ່ມາກໍໃຫຍ່ຂຶ້ນເກີນນັ້ນ ກໍຄ່ອຍເປື່ອຍໄປ ເປື່ອຍໄປ ໃຜກໍຂີ້ດຽດເດ້ ໜີຊ້ຳ. ພະພຸດທະເຈົ້າທີ່ໄປເອົາຜ້າຕົ້ມນ້ຳຮ້ອນມາ ແລ້ວກໍເຊັດໂຕໃຫ້ເກີດຄວາມສະບາຍໃຈແດ່ຫັ້ນແຫຼະ ເພິ່ນກໍສະແດງທຳໃຫ້ຟັງ. ເມື່ອສະແດງທຳໃຫ້ຟັງແລ້ວ ເພິ່ນກໍຈິດໃຈຂອງເພິ່ນ ຄົນມັນຊິຕາຍເນາະ ມັນກໍໃຄ່ຄວນໄປຕາມທຳມະທີ່ເພິ່ນສະແດງເດ້ວ່າ ອອກໄປໜີ ພໍດີຮອດວັດນັ້ນແຫຼະ ມີຄົນມາບອກວ່າພະອົງນັ້ນຕາຍແລ້ວເດ້. ພະອານົນໄປເບິ່ງ ຕາຍອີ່ຫຼີນະ ເກີດວ່າຜິວພັນຜ່ອງໃສ ເຄີຍມີນ້ຳ ເຄີຍມີນ້ຳຫູນ້ຳໜອງ ຫຼືນ້ຳເມືອກອອກຈາກຕຸ່ມເປື່ອຍໆນັ້ນນະ ມັນຍຸບລົງ ຜິວພັນກໍເລີຍຍຸບລົງ ບໍ່ໄດ້ເປັນຜູ້ອຸຍຸອະຍະ ບໍ່ໄດ້ເປື່ອຍ ບາດນີ້ເລີຍເປັນທີ່ໜ້າອັດສະຈັນຈິງໜໍ ພະເຈົ້າຂ້າ. ຈະມາອັດສະຈັນໄດ້ຈັ່ງໃດ? ນີ້ເພິ່ນກໍຍັງບອກ ເຂົາສົ່ງຈິດ ສົ່ງຄວາມຄິດໄປເຖິງຄຳທີ່ເຮົາສະແດງ ຕະຫຼອດທັງເອົາຊີວິດຈິງ ປະສົບການຈິງຕົວຂອງເອງ ມັນເກີດຄວາມຄາຍກຳໜັດ ມັນກໍປ່ອຍວາງເອງ. ຜູ້ນັ້ນໄປອະລະຫັນຊ້ຳ ນັ້ນ ຈັ່ງຊັ້ນແລ້ວ ມັນມີຫຼາຍພະສູດກະດໍເນາະ. ແລະ ວິທີປະຕິບັດກັບຄົນປ່ວຍເດີ ຢ່າໄປໂອເອົາໃຈຫຼາຍ. ເຮົາກໍເຄີຍເຮັດມາແລ້ວເດ້ ກັບພໍ່ເຮົາກໍເລີຍ ໂອ້ຍ ໜາວ ໜາວ ຊັ້ນ ສາດນ້ຳແຂງໃສ່ເລີຍ ມັນບໍ່ໄດ້ງຶດ ແມ່ນບໍ່? ເອົານ້ຳແຂງໂພະໃສ່ ໜາວສັ່ນຢູ່ຈັ່ງຊັ້ນ ໃຜຊິເອົາ ຖອດເອົາຄວາມໜາວຄວາມຮ້ອນໃຫ້ໃຜໄດ້? ເຮົາບອກໂລດເດ້ ຮ້ອນ ຮ້ອນ ເປີດພັດລົມໃຫ້ແດ່ ເອົາຜ້າຫົ່ມຕຸ້ມໃຫ້ເລີຍ ມັດໄວ້ພ້ອມ ຮູ້ຈັກບໍ່? ແລ້ວກໍສອນບາດນີ້ ຮູ້ຈັກບໍ່ລະ? ໃຜຊິຖອດຄວາມຮູ້ສຶກຮ້ອນໃຫ້ໃຜໄດ້? ໃຜຊິຖອດຄວາມຮູ້ສຶກໜາວໃຫ້ໃຜໄດ້? ຕົວເອງບໍ່ເປັນທີ່ເພິ່ງຂອງຕົວເອງ ນັ້ນ ມັນບໍ່ໄດ້ເຫັນວ່າຊິບາບເລີຍເນາະ. ຈັ່ງຊັ້ນແລ້ວ ນີ້ແຫຼະບໍ່ໄດ້ບາບເລີຍ ກໍຍັງມານັ່ງເວົ້າຄົນຟັງຢູ່ນີ້ ບໍ່ໄດ້ເອົາໃຈເດ້. ໃນສຸດທ້າຍກໍເພິ່ງຕົວເອງໄດ້ຕົວະ ຈັກບໍ່ລະ? ຄິດພິຈາລະນາໄປພິຈາລະນາໄປ ໃຈມັນກໍຄາຍລົງເອງ. ເຮົາສະແດງເອງເດ້ທຳ ເຮົາບໍ່ເອົາຂອງໃຜໄປເປີດດອກ. ເພາະວ່າເຮົາເອົາທີ່ເຮົາເຫັນ ເຮົາເປັນ ເຮົາຮູ້ມາ ສະແດງໂລດ ຈັ່ງຊັ້ນແຫຼະ. ພະຍາຍາມຢ່າໄປເອົາໃຈອີ່ຫຍັງຫຼາຍ ຖ້າມັນບໍ່ຂາດອອກດຽວນັ້ນ ຮູ້ຈັກບໍ່ລະ? ຖ້າມັນເປັນຕາຄໍຂາດອອກດຽວນັ້ນ ຈັ່ງເບິ່ງກັນ. ເຮົາຊອມເບິ່ງນີ້ຢ້ານແຕ່ບາບ ຢ້ານເນາະ ຈັ່ງຊັ້ນ. ສິ່ງທີ່ດີທີ່ສຸດ ປະເສີດສູງສຸດແລ້ວ ຄືທຳມະຂອງພະພຸດທະເຈົ້ານັ້ນ. ແຕ່ວ່າຜູ້ໃດຊິສະແດງກໍຊ່າງ ເອົາເປີດໃຫ້ເພິ່ນຟັງໂລດ. ບາງຄົນບໍ່ເຂົ້າໃຈກໍເປີດສຽງສວດມົນເອົາກໍໄດ້ ເປີດສຽງສວດທຳມະຈັກທີ່ເຂົາເຈົ້າສວດມ່ວນໆນັ້ນນະ ເຂົ້າໃຈບໍ່ລະ? ຫາເລືອກເອົາແນວນັ້ນຕົວະເນາະ ຫາເພື່ອໄວ້ຕອນນີ້ໂລດ ໃຜກໍດີ ຊ້ຳບໍ່ທັນໄດ້ປ່ວຍ ຫູມັນຍັງດີຢູ່ ເປີດໃຫ້ຟັງໂລດ. ທີ່ຈິງຊິໄປລໍປ່ວຍຫາມັນຫຍັງເນາະ. ນັ້ນແຫຼະ ກໍພາເຂົາມາວັດເອົານີ້ແຫຼະເວີຍ ເພິ່ນບໍ່ມັກວັດ ຈັ່ງຊີ້ກໍມາເລື້ອຍໆໂລດ. ໂອ້ຍ ແຕ່ລະຕົນເນາະ ຢາກໃຫ້ຄົນມາຄັກເນາະ. ຈັ່ງຊັ້ນແຫຼະ ມັນມີຕັ້ງຫຼາຍພະສູດເດ້ ຢູ່ໃນຫັ້ນ. ພໍ່ໃຫຍ່ສຸດໂທທະນະ ພໍ່ພະພຸດທະເຈົ້າ ຟັງທຳກ່ອນຊິຕາຍເດ້ລະ ຈັ່ງໄດ້ອະລະຫັນນັ້ນ ຮູ້ຈັກບໍ່ລະ? ແຕ່ພໍ່ເພິ່ນຄັກໆ ເພິ່ນກໍຍັງເອົາທຳມະນີ້ເດ້ ໃຫ້ສະແດງທຳມະເດ້ ໃຫ້ຟັງ. ສະແດງທຳມະຈົນວ່າມັນຄາຍລົງແລ້ວ ກໍພໍ່ເພິ່ນ ເມື່ອຄາຍລົງແລ້ວລະ ເອົ້າ ຕໍ່ໄປນີ້ເຮົາທ່ານພໍ່ນີ້ ເຮົາຈະຫາຍໃຈໄປພ້ອມໆກັນນີ້ແໝ ຫາຍໃຈເຂົ້າຫາຍໃຈອອກ ຕາຍຊ້ຳ ໄປອະລະຫັນ. ແຕ່ຈັ່ງຊັ້ນແຫຼະ ມັນມີຫຼາຍຄົນຢູ່ເດ້ ຟັງທຳກ່ອນທີ່ຊິຕາຍນັ້ນໄດ້ອະລະຫັນນະ. ນັ້ນແຫຼະ ຈັ່ງວ່າໃຫ້ທຸກຄົນມາຝຶກເອົາ ບໍ່ແມ່ນດີ້ນລົນຈົນວ່າເບິດເງິນ ບໍ່ມີໝ່ອງໄປແລ້ວ ຊິມາເອົານ້ຳມົນໄປສາດໃສ່ ມີແຕ່ມັນຊິໄຂ້ຕາຍເລັວກວ່າເກົ່າຕິ ມັນໜາວເນາະ. ນ້ຳມົນມັນຊິຊ່ອຍຫາມຫຍັງໄດ້ ມັນບໍ່ແມ່ນແນວຊ່ອຍໄດ້ດອກ ມັນຕັ້ງຊິໜາວກວ່າເກົ່າ ສັກແງກໆເຂົ້າຕາຍຊ້ຳ ເທິງສູນ ຕົກນະລົກຊ້ຳ. ນັ້ນແຫຼະ ເປັນຈັ່ງຊັ້ນເດີ. ສຳລັບຄົນກ່ອນທີ່ເຈົ້າຂອງຊິປ່ວຍ ຫຼືກ່ອນທີ່ຜູ້ອື່ນທີ່ຊິປ່ວຍ ຄົນເຮົາຮັກນະແໝ ຊັກຈູງຊັກນຳເຂົ້າມາທາງທຳມະຕົວະ. ບໍ່ແມ່ນໄປທາງອັນໄປສ້າງພະຍານາກພະຍາເນກອີ່ຫຍັງເດ້ ມັນຊິຕາຍໄປເປັນງູພວກນັ້ນ. ຕາຍເປັນງູ ເປັນຂີ້ໄສ້ເດືອນ ເປັນຂີ້ເຂັບ ເປັນແມງງອດ ຈັກວ່າລະພວກນັ້ນ. ພວກໄປສ້າງພະຍາຄຸດ ຕາຍເປັນອີເກຍ ເປັນບ່າງເປັນບິງໄປເດີ ລະວັງດີໆ ຈັ່ງຊັ້ນເດີ. ໄປສ້າງອັນພະຍາເວດສຸວັນຈັ່ງຊັ້ນຈັ່ງຊີ້ ມັນບໍ່ໄດ້ແມ່ນເດ້ ຕາຍໄປເປັນຜີເດ້ນັ້ນນະ ຈັ່ງຊັ້ນ. ເວດສຸວັນແທ້ໆ ຍັງເຄົາລົບພະພີ້ເດ້ລະ. ພວກເຈົ້າຊິວ່າຫຍັງ ເຂົາບໍ່ເວົ້າຍົກອີ່ຫຍັງເດ້ ຂະໜາດທ້າວສັກກະເທວະລາດ ພະອິນຕະຫຼອດທັງບໍລິວານ ໄຫວ້ຄົນ ເວລາຈະໄປ ເພິ່ນຊິໄຫວ້ທິດສາກ່ອນ ທິດໃດ? ທິດທີໜຶ່ງ ບຸກຄົນຜູ້ນີ້ລ້ຽງບິດາມານດາດ້ວຍສຸຈະລິດທຳ ທຳຄວາມເຄົາລົບນອບນ້ອມກັບບຸກຄົນທີ່ລ້ຽງບິດາມານດາດ້ວຍຄວາມສຸຈະລິດທຳ ເຫັນບໍ່? ລ້ຽງບິດາ ລ້ຽງມານດາ ເຫັນບໍ່? ສົງເຄາະບຸດ ແລະ ພັນລະຍາດ້ວຍຄວາມສຸຈະລິດທຳ ບຸກຄົນຜູ້ຊົງສິນຊົງຊານ ບຸກຄົນຜູ້ຊົງທຳ ບຸກຄົນຜູ້ປະຕິບັດທຳ ເນຍ ເລີຍເອີ້ນເພິ່ນໄຫວ້ໄປໃນທິດທັງຫ້າທັງຫົກພຸ້ນລະ ຫົກພຸ້ນລະ. ຈັ່ງຊັ້ນ ບໍ່ໄດ້ເຫັນເດ້ວ່າເພິ່ນຊິໄຫວ້ພະຍານາກ ບໍ່ເຫັນເດ້ວ່າເພິ່ນຊິໄຫວ້. ແມ່ພິກສຸສາມະເນນນ້ອຍໆ ເພິ່ນກໍໄຫວ້ ນັ້ນແຫຼະ ເຂົາຊົງສິນຊົງທຳອັນນັ້ນ. ຈັ່ງຊັ້ນ ປານນັ້ນຄົນຍັງໄປຂໍນັ້ນນີ້ຢູ່ ເຂົາມາຂໍນຳເຮົາຊ້ຳ. ວະດາອິນພົມມາຂໍນຳເຮົາຊ້ຳ. ຮູ້ຈັກບໍ່ລະ? ພວກເຈົ້າຈະໄປຂໍຫຍັງກັບເຂົາ? ເຂົາບໍ່ໄດ້ມີຫຍັງໃຫ້ພວກເຈົ້າເດ້. ມັນບໍ່ໄດ້ເຮັດນາ. ແຕ່ໄປຂໍເຂົາ ຄົນເຮັດນາຍັງພໍໄດ້ຢູ່ເນາະ. ບໍ່ໄດ້ເຮັດນາເດ້. ເຂົາຂໍນຳເຮົາ ຈັກວ່າລະ. ເປັນຈັ່ງຊັ້ນ. ເວົ້າຄວາມຈິງເດ້ນີ້. ແຕ່ວ່າພວກບໍ່ມີຕາບໍ່ເຫັນດອກວ່າ ຄົນບໍ່ມີຕາຊິເວົ້າກັນເອງ ເຊື່ອຟັງຜູ້ເຖົ້າຜູ້ແກ່ຈັ່ງຊັ້ນຈັ່ງຊີ້. ຜູ້ເຖົ້າບໍ່ໄດ້ແມ່ນໂລກະວິທູເດີ ບໍ່ແມ່ນຜູ້ຮູ້ແຈ້ງໂລກເດີ ຊິບອກໃຫ້. ນັ້ນແຫຼະ ເຂົ້າມາຟັງທຳແບບນີ້ ແລ້ວກໍມາຝຶກຫັດປະຕິບັດດ້ວຍຕົວເອງແບບນີ້ ມັນຈັ່ງຊິຮູ້ເອົາເອງ ໂດຍບໍ່ຕ້ອງໄປຖາມໃຜ. ເຮົາບໍ່ຖາມໃຜເດ້ ເຮົາເວົ້າໄປຕາມເຮົາເຫັນເຮົາເປັນໂລດເດ້. ມັນວ່າຈັ່ງຊັ້ນແຫຼ້ວ. ແລະທຸກຄົນ ຄົນທີ່ປະຕິບັດກັບພໍ່ກັບແມ່ ຄົນເຖົ້າຄົນປ່ວຍເດີ ພະຍາຍາມເປີດທຳມະໃຫ້ຟັງໂລດ. ເປີດຍັດຢຽດຢູ່ຫັ້ນແຫຼະ ສັກວັນໜຶ່ງລາວຊິນ້ອມຈິດເຂົ້າໄປພິຈາລະນາເອົາເອງດອກ. ບໍ່ຕ້ອງຢ້ານລາວວ່າໄດ້ ໄດ້ຫຼືບໍ່ໄດ້ກໍຊ່າງ ຕາຍຄືເກົ່າ. ນີ້ແໝ ມັນເປັນຕາສະຫຼົດໃຈບໍ່ ແຕ່ລະຄົນ ຕາຍຄືເກົ່ານີ້ແໝ. ຕາຍດີຫຼືຕາຍເລວນະ ຈິດຊິໄປສູ່ສຸຄະຕິ ຫຼືຊິໄປນະລົກຫັ້ນນະ ຂຶ້ນຢູ່ກັບຄົນຜູ້ນັ້ນວາງເອົາເອງເດີ. ບໍ່ໄດ້ຂຶ້ນຢູ່ກັບພະເຮັດໃຫ້ເດ້. ພະເຮັດໃຫ້ໃຜບໍ່ໄດ້ເດ້. ເລີ່ມມາຕັ້ງແຕ່ພະພຸດທະເຈົ້າ ອີ່ພໍ່ໃຫຍ່ພຸ້ນ. ຖ້າເພິ່ນເຮັດໄດ້ ເຮົາບໍ່ໄດ້ມາເທົ່າດຽວນີ້ດອກ. ເຮົາກໍເກີດລ່ວມຫຼາຍພະອົງແລ້ວ. ເພິ່ນເອົາຕີນລູບເຂົ້າໄປນິບພານເບິດແລ້ວ ຮູ້ຈັກບໍ່ລະ? ເພິ່ນກໍໄດ້ແຕ່ເປັນຜູ້ແນະເທົ່ານັ້ນເດ້. ນອກນັ້ນເຮົາຕ້ອງເຮັດເອົາເອງເດີ. ຄົນເຮັດກັບຄົນເຈັບຄົນປ່ວຍ ເປີດທຳມະຍັດຢຽດໃຫ້ເລີຍ. ຟັງບໍ່ຟັງກໍຍັດຢຽດເຂົ້າໄປ. ແຕ່ວ່າລະ ນີ້ເປັນຄຸນອັນສູງສຸດແລ້ວ. ພວກເຈົ້າຊິຊື່ວ່າຕອບແທນບຸນຄຸນອັນສູງສຸດ. ບໍ່ມີໜີ້ຕໍ່ກັນຊ້ຳເດີ. ຜູ້ໃດເອົາທຳມະໃສ່ໃຫ້ໄດ້ ບໍ່ມີໜີ້ ບໍ່ໄດ້ເປັນໜີ້ອີກ. ຄຸນມານດາບິດານັ້ນນະ ເບິດ. ນັ້ນແຫຼະ ຖ້າຢາກເບິດໜີ້ເບິດສິນ ໜີ້ອັນຍິ່ງໃຫຍ່ກໍໜີ້ພໍ່ໜີ້ແມ່ນີ້ແຫຼະ. ຟັງບໍ່ຟັງກໍຍັດຢຽດໂລດ. ຜູກໄວ້ ຍັດໃສ່ຫູ ຮູ້ຈັກບໍ່ລະ? ຂ້ອຍກໍເຮັດມາໄປແຮງແລ້ວເດ້ລະ. ໜາວ ອັນນີ້ຈັ່ງຊີ້ ອອດເຊາະເນາະ. ນ້ຳແຂງໂພະເລີຍເດ້ ບໍ່ໄດ້ສະອອນເດ້. ຊັກເບິ່ງດູ ຕາຍບໍ່ ວ່າຈັ່ງຊັ້ນແຫຼ້ວ. ຮ້ອນ ເອົາຜ້າຫົ່ມຫົ່ມໃຫ້. ເຮັດຂວາງບໍ່ ຈັກບໍ່ລະ? ມັນຕ້ອງທວນ ຈັກບໍ່? ຢ່າໄປຕາມໃຈກິເລດແໝ ຕາມໃຈ ຕາຍຄືເກົ່າເດ້ລະ. ແນ່ ຕາຍແລ້ວແໝ ງ່າຍບໍ່ລະບາດນີ້? ເອົາ ພໍບາດນີ້.